ລະຫວ່າງວັນທີ 18 ເຖິງ 19 ຕຸລາຄົມ ພຸດທະສັກກະລາດ 2568 ນະ ວັດສຸນັນທາລາມ ເມືອງໄກສອນພົມວິຫານ ແຂວງສະຫວັນນະເຂດ ສາທາລະນະລັດປະຊາທິປະໄຕປະຊາຊົນລາວ ໄດ້ເກີດປາກົດການແຫ່ງຄວາມປີຕິຍິນດີ ແລະ ສະໝານະສັນຄັ້ງສຳຄັນ ເມື່ອຂະບວນແຫ່ຜ້າພະມະຫາກະຖິນພະລາຊະທານ ຈາກພະບາດສົມເດັດພະເຈົ້າຢູ່ຫົວແຫ່ງລາຊະອານາຈັກໄທ ໂດຍສ່ວນຕົວກໍເປັນຄົນທີ່ຮັກທັງປະເທດລາວ ແລ້ວກໍຮັກທັງປະເທດໄທເນາະພີ່ນ້ອງ. ຄືຢ່າງປະເທດໄທກໍໃຊ້ຄຳວ່າບ້ານຫຼັງທີສອງຂອງສາວຫຼ້າເນາະ. ປະເທດໄທເປັນປະເທດທີ່ໃຫ້ຊີວິດໃໝ່ຕໍ່ສາວຫຼ້າເລີຍກໍວ່າໄດ້ເນາະພີ່ນ້ອງ. ເວົ້າຄຳໃດກໍຍັງຢືນຢັນຄຳເກົ່າເນາະພີ່ນ້ອງເນາະ. ປະເທດໄທເປັນປະເທດທີ່ໃຫ້ຊີວິດໃໝ່ກັບຄອບຄົວຂອງສາວຫຼ້າແບບດີຢ້ຽມເນາະພີ່ນ້ອງ. ຄວາມສຳພັນທີ່ດີລະຫວ່າງລາວກັບໄທຫັ້ນນະພີ່ນ້ອງ ມັນບໍ່ມີວັນຊິເຈືອຈາງລົງເນາະພີ່ນ້ອງເນາະ. ແຮ່ງມີແຕ່ຄຳວ່າຮັກໝັ້ນກົມກຽວ ແຮ່ງມີແຕ່ຄຳວ່າແໜ້ນແຟ້ນຂຶ້ນກວ່າເກົ່າເນາະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຕອນເຊົ້າເດີພີ່ນ້ອງ ຢູ່ທີ່ເກົ່າທີ່ເດີມເນາະພີ່ນ້ອງ ໂຊຟານັ້ນເອງເນາະພີ່ນ້ອງເນາະ. ບໍ່ຄ່ອຍໄດ້ມີໂອກາດໄດ້ມາຖ່າຍຄລິບຢູ່ໃນມຸມນີ້ດອກພີ່ນ້ອງ ເພາະວ່າສ່ວນຫຼາຍຄົນນ້ອຍເພິ່ນຊິຍຶດເນາະພີ່ນ້ອງເນາະ. ສາວຫຼ້າກໍຊິໄປຖ່າຍຢູ່ເຮືອນຄົວພຸ້ນແຫຼະພີ່ນ້ອງເອີຍ. ມື້ນີ້ສາວຫຼ້າກໍຕຽມຕົວຊິອອກນາເນາະພີ່ນ້ອງເນາະ ອອກໄປເຝົ້າເຂົ້າເນາະ ຢ້ານຄົນລັກ ເຂົາກໍບໍ່ລັກດອກພີ່ນ້ອງ ແຕ່ອອກໄປເຝົ້າຫັ້ນນະພີ່ນ້ອງ. ມື້ກ່ອນນະ ພໍ່ໃຫຍ່ເສີດອອກໄປເນາະພີ່ນ້ອງ ສ່ວນມື້ນີ້ສາວຫຼ້າຊິອອກກັບພໍ່ແພັດຕີ້ເນາະພີ່ນ້ອງເນາະ. ເຮົາຕ້ອງອອກໄປເຝົ້າ ຢ່າງໜ້ອຍໃຫ້ມີຄົນຍ່າງໄປຍ່າງມາແຖວນັ້ນຫັ້ນນະພີ່ນ້ອງ. ສ່ວນເຂົ້າສາວຫຼ້າກະຍັງບໍ່ທັນໄດ້ພໍກ່ຽວເນາະພີ່ນ້ອງ ອີກປະມານ 1 ອາທິດກະຄືຊິພໍກ່ຽວແລ້ວ. ບາດທີນີ້ກະຊິໄດ້ກ່ຽວແບບຕໍ່ເນື່ອງເລີຍເນາະ ເສັດນາລວມແລ້ວຊິໄດ້ໄປກ່ຽວນາເຈົ້າຂອງເນາະພີ່ນ້ອງ ເພາະວ່າເຂົ້າມັນສຸກໄລ່ເລ່ຍກັນຫັ້ນນະ. ສາວຫຼ້າກໍຢາກໃຫ້ມັນສຸກໄວໆເນາະພີ່ນ້ອງ ສາວຫຼ້າກໍຢາກຟ້າວກ່ຽວ ຢາກຟ້າວໃຫ້ມັນແລ້ວຫັ້ນນະພີ່ນ້ອງ ຈັ່ງຊິໄດ້ໄປເຮັດຢ່າງອື່ນເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວດີໆ ລະຫວ່າງລາວກັບໄທມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ. ເວົ້າເຖິງລາວກັບໄທນະນະພີ່ນ້ອງ ທຸກມື້ນີ້ມີແຕ່ເລື່ອງລາວດີໆຕໍ່ກັນເນາະ ມີແຕ່ມິດໄມຕີທີ່ດີຕໍ່ກັນເນາະພີ່ນ້ອງ. ບໍ່ວ່າຊິຫັນໄປທາງໃດກະມີແຕ່ຄຳວ່າມິດໄມຕີລະຫວ່າງລາວກັບໄທເນາະພີ່ນ້ອງເນາະ. ຄືຢ່າງລ່າສຸດກະນາຍົກລັດຖະມົນຕີຂອງໄທກະໄປເຢືອນ ສປປ ລາວເນາະ ໄປຫາລືກ່ຽວກັບການກະຊັບສຳພັນ ກະຊັບໄມຕີລະຫວ່າງສອງປະເທດເນາະພີ່ນ້ອງ. ປະຊາຊົນແບບເຮົາໆກະດີໃຈເນາະ ເຫັນສອງປະເທດແບບຮັກໝັ້ນກົມກຽວກັນຫັ້ນນະພີ່ນ້ອງ. ສາວຫຼ້າມີຄວາມຮູ້ສຶກດີໃຈເນາະພີ່ນ້ອງເນາະ. ໂດຍສ່ວນຕົວກໍເປັນຄົນທີ່ຮັກທັງປະເທດລາວ ແລ້ວກໍຮັກທັງປະເທດໄທເນາະພີ່ນ້ອງ. ຄືຢ່າງປະເທດໄທກໍໃຊ້ຄຳວ່າບ້ານຫຼັງທີສອງຂອງສາວຫຼ້າເນາະ. ປະເທດໄທເປັນປະເທດທີ່ໃຫ້ຊີວິດໃໝ່ຕໍ່ສາວຫຼ້າເລີຍກໍວ່າໄດ້ເນາະພີ່ນ້ອງ. ເວົ້າຄຳໃດກໍຍັງຢືນຢັນຄຳເກົ່າເນາະພີ່ນ້ອງເນາະ. ປະເທດໄທເປັນປະເທດທີ່ໃຫ້ຊີວິດໃໝ່ກັບຄອບຄົວຂອງສາວຫຼ້າແບບດີຢ້ຽມເນາະພີ່ນ້ອງ. ມື້ນີ້ສາວຫຼ້າກໍມີເລື່ອງລາວດີໆ ລະຫວ່າງໄທກັບລາວ ມາເວົ້າໃຫ້ພີ່ນ້ອງຟັງ ມາໃຫ້ພີ່ນ້ອງເບິ່ງເນາະພີ່ນ້ອງເນາະ. ເລື່ອງລາວນີ້ກໍກ່ຽວກັບງານບຸນເດີພີ່ນ້ອງ ງານບຸນຂະບວນແຫ່ພະມະຫາກະຖິນພະລາຊະທານ ພະບາດສົມເດັດພະເຈົ້າຢູ່ຫົວແຫ່ງລາຊະອານາຈັກໄທ ວ່າຊັ້ນ. ຫາກສາວຫຼ້າອ່ານບໍ່ຖືກຕ້ອງຂໍໂທດຂໍອະໄພນະພີ່ນ້ອງ. ງານແຫ່ພະກະຖິນຈາກພະລາຊະທານຂອງພະບາດພະເຈົ້າຢູ່ຫົວຂອງປະເທດໄທ ແບບພະລາຊະທານມາລົງຢູ່ທີ່ວັດສະຫວັນນະເຂດຢູ່ຝັ່ງລາວເນາະພີ່ນ້ອງ. ສາວຫຼ້າກະໄດ້ເຫັນມາຫຼາຍມື້ແລ້ວເນາະພີ່ນ້ອງ. ມື້ນີ້ກໍເລີຍມີໂອກາດໄດ້ມາເຮັດເລື່ອງລາວດີໆນີ້ມາໃຫ້ພີ່ນ້ອງຟັງເນາະ. ຄຳວ່າບຸນ ຄຳວ່າກຸສົນນີ້ນະພີ່ນ້ອງ ບໍ່ມີຄຳວ່າສິ້ນສຸດເນາະພີ່ນ້ອງເນາະ. ຢູ່ໃນງານກະມີແບບວ່າທັງຊາວລາວ ຊາວໄທກະໄປຮ່ວມງານກັນແບບຄຶກຄື້ນເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບນຳກັນເດີ ບາດທີນີ້. ລະຫວ່າງວັນທີ 18 ເຖິງ 19 ຕຸລາຄົມ ພຸດທະສັກກະລາດ 2568 ນະ ວັດສຸນັນທາລາມ ເມືອງໄກສອນພົມວິຫານ ແຂວງສະຫວັນນະເຂດ ສາທາລະນະລັດປະຊາທິປະໄຕປະຊາຊົນລາວ ໄດ້ເກີດປາກົດການແຫ່ງຄວາມປີຕິຍິນດີ ແລະ ສະໝານະສັນຄັ້ງສຳຄັນ ເມື່ອຂະບວນແຫ່ຜ້າພະມະຫາກະຖິນພະລາຊະທານ ຈາກພະບາດສົມເດັດພະເຈົ້າຢູ່ຫົວແຫ່ງລາຊະອານາຈັກໄທ ໄດ້ອັນເຊີນມາທອດຖວາຍຍັງວັດສຸນັນທາລາມຢ່າງສົມພະກຽດ. ພິທີອັນສັກສິດ ແລະ ຍິ່ງໃຫຍ່ນີ້ ໄດ້ຮັບການເຂົ້າຮ່ວມຢ່າງເນືອງແໜ້ນດ້ວຍກຽດ ແລະ ສັດທາ, ໂດຍມີແຂກຜູ້ມີກຽດລະດັບສູງ ຈາກທັງຝັ່ງສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ ຮ່ວມເປັນສັກຂີພະຍານຢ່າງພ້ອມພຽງ, ໄມ່ວ່າຈະເປັນຂ້າລາຊະການຊັ້ນຜູ້ໃຫຍ່, ຜູ້ແທນຈາກໜ່ວຍງານຕ່າງໆ ແລະ ທີ່ສຳຄັນຄືການລວມຕົວຂອງບັນດາພະສົງເຈົ້າອາວາດຈາກທັງສອງປະເທດ ເພື່ອຮ່ວມໃນພິທີທາງສາສະໜາ. ບັນຍາກາດໂດຍຮອບອົບອວນໄປດ້ວຍຄວາມອົບອຸ່ນ, ຄວາມສາມັກຄີ ແລະ ມິດໄມຕີ ທີ່ຢ່າງຮາກລຶກດຸດຄຳກ່າວທີ່ວ່າຮັກແພງ ບ້ານພີ່ເມືອງນ້ອງ ພຸດທະສາສະນິກະຊົນຈຳນວນມາກຈາກທັງສອງຝັ່ງໂຂງໄດ້ຫຼັ່ງໄຫຼເຂົ້າຮ່ວມພິທີແຫ່ຜ້າພະກະຖິນພະລາຊະທານ ຊຶ່ງຖືເປັນກຸສົນອັນຍິ່ງໃຫຍ່ ສະທ້ອນເຖິງສາຍໃຍແຫ່ງສັດທາ ແລະ ຄວາມຜູກພັນທາງວັດທະນະທຳທີ່ສືບທອດກັນມາຍາວນານ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຸໂຂ ປຸນຍັດສະ ອຸດຈະໂຍ ທຳໂມ ໂສ ຕະໂພ ຕິ ຕິ. ຂໍນອບນ້ອມແດ່ພະລັດຕະນະໄຕ ຄືພະພຸດ ພະທຳ. ເຫັນບໍ່ພີ່ນ້ອງ? ບອກເລີຍນະວ່າປະເພນີລາວກັບປະເພນີໄທນະ ໃຊ້ຄຳວ່າຄືກັນເນາະພີ່ນ້ອງເນາະ. ມີງານຜ້າກະຖິນ, ມີງານຜ້າປ່າ, ມີງານກະຖິນ, ມີງານສົງການ, ມີອອກພັນສາ, ເຂົ້າພັນສາ ກ່ຽວກັບວັດທະນະທຳຫັ້ນນະພີ່ນ້ອງ. ໄທກັບລາວນີ້ຊິຄ້າຍຄືກັນທຸກຢ່າງເນາະພີ່ນ້ອງເນາະ. ບອກເລີຍວ່າ ຄຳວ່າໄທກັບລາວນີ້ຫາ ສາວຫຼ້າເຊື່ອວ່າແຕ່ກ່ອນນະເປັນປະເທດດຽວກັນເນາະພີ່ນ້ອງເນາະ. ເພາະວ່າທຸກຢ່າງນະຄ້າຍກັນ, ແຮ່ງເປັນພາກອີສານເນາະພີ່ນ້ອງ. ການເວົ້າການຈາເອີຍນີ້ຄ້າຍກັນທຸກຢ່າງເນາະພີ່ນ້ອງເນາະ. ສາວຫຼ້າເຊື່ອພີ່ໆ FC ເດ້, ພີ່ໆ FC ຫຼາຍຄົນກະຄອມເມັນເວົ້າໃຫ້ສາວຫຼ້າຟັງເນາະວ່າ ແຕ່ສະໄໝກ່ອນເຮົາເປັນປະເທດດຽວກັນນະ, ແຄ່ແມ່ນ້ຳໂຂງກັ້ນຫັ້ນນະພີ່ນ້ອງ. ພໍແບບວ່າເກີດແບບວ່າການລ່າອານານິຄົມເກີດຂຶ້ນຫັ້ນນະ, ຝຣັ່ງເສດກໍມາແຍກລາວອອກຈາກປະເທດໄທເນາະພີ່ນ້ອງເນາະ. ແຕ່ກໍຄົນໄທກໍຍັງຄິດວ່າຄົນລາວເປັນພີ່ນ້ອງສະເໝີຫັ້ນນະພີ່ນ້ອງ. ຄວາມສຳພັນທີ່ດີລະຫວ່າງລາວກັບໄທຫັ້ນນະພີ່ນ້ອງ, ມັນບໍ່ມີວັນຊິເຈືອຈາງລົງເນາະພີ່ນ້ອງເນາະ. ແຮ່ງມີແຕ່ຄຳວ່າຮັກໝັ້ນກົມກຽວ, ແຮ່ງມີແຕ່ຄຳວ່າແໜ້ນແຟ້ນຂຶ້ນກວ່າເກົ່າເນາະພີ່ນ້ອງ. ພິສູດໄດ້ຈາກຄົນສະໄໝນີ້ເນາະພີ່ນ້ອງເນາະ. ຄົນສະໄໝນີ້ເຂົາເຈົ້າແບບມີຄວາມທີ່ແບບວ່າ ມີຄວາມຄິດທີ່ແບບວ່າປອງດອງກັນ, ມີຄວາມຄິດທີ່ແບບຊ່ວຍເຫຼືອເກື້ອກູນເຊິ່ງກັນແລະກັນເນາະພີ່ນ້ອງເນາະ. ຄືຢ່າງນັກທຸລະກິດກໍໄປເຮັດທຸລະກິດຢູ່ຝັ່ງໄທກໍຫຼາຍ, ນັກທຸລະກິດຝັ່ງໄທກໍມາເຮັດທຸລະກິດຢູ່ຝັ່ງລາວກໍຫຼາຍເນາະ. ແລ້ວກໍບວກໄປທາງແບບປະຊາຊົນຄົນທຳມະດານີ້ກໍໄປມາຫາສູ່ກັນໄດ້ແບບສະດວກສະບາຍເນາະພີ່ນ້ອງເນາະ. ຄືຢ່າງບາງຄອບຄົວກໍໄປມີຄອບຄົວຢູ່ຝັ່ງໄທເນາະ, ກໍໄປແບບສ້າງຮາກສ້າງຖານຢູ່ພຸ້ນ, ມີບ້ານມີເຮືອນມີຊານ ມີຄອບຄົວຢູ່ພຸ້ນແບບສົມບູນເນາະພີ່ນ້ອງເນາະ. ແຕ່ສ່ວນມາກນະ ຄົນລາວອະ ເຂົາເຈົ້າຊິໄປສ້າງຄອບຄົວຢູ່ຝັ່ງໄທນີ້ຫຼາຍເນາະພີ່ນ້ອງ. ເພາະວ່າຫຍັງ? ໜຶ່ງກໍຄືແບບວ່າສະດວກສະບາຍໃນການທຳມາຫາກິນ, ສະດວກສະບາຍໃນການແບບໃຊ້ຊີວິດຫັ້ນນະພີ່ນ້ອງ. ເພາະວ່າປະເທດໄທບອກເລີຍວ່າໃນການໃຊ້ຊີວິດ ໃນການທຳມາຫາກິນນີ້ ຄ່ອນຂ້າງຊິສະດວກສະບາຍກວ່າຝັ່ງລາວເນາະ. ສ່ວນທາງຝັ່ງໄທຊິມາສ້າງຄອບຄົວຢູ່ຝັ່ງລາວ ກໍໃຊ້ຄຳວ່າສ່ວນໜ້ອຍເນາະພີ່ນ້ອງ. ມັນບວກກັບສະຖານທີ່ນຳແດ່ແຫຼະພີ່ນ້ອງ. ຖ້າຫາກວ່າຝັ່ງລາວນີ້ແບບຈະເລີນຄືຝັ່ງໄທ ຫຼືບໍ່ກໍແບບການທຳມາຫາກິນ ການຫາເງິນມັນສະດວກສະບາຍຄືຢູ່ຝັ່ງໄທ, ສາວຫຼ້າກໍເຊື່ອເດ້ວ່າຝັ່ງໄທນະມາສ້າງຄອບຄົວຢູ່ຝັ່ງລາວກໍຫຼາຍ. ແຕ່ໃນຍຸກນີ້ສະໄໝນີ້ ຝັ່ງລາວຫາຍັງໃຊ້ຄຳວ່າລຳບາກກ່ຽວກັບການທຳມາຫາກິນ ແລະກໍໃຊ້ຊີວິດເນາະພີ່ນ້ອງເນາະ. ເຂົາເຈົ້າກໍໄດ້ເລືອກທີ່ໄປສ້າງຮາກສ້າງຖານ ຫຼືວ່າສ້າງຄອບຄົວຢູ່ຝັ່ງໄທເປັນສ່ວນຫຼາຍເນາະ. ສຳລັບຄູ່ຮັກໄທລາວເດີພີ່ນ້ອງ, ສຳລັບຄູ່ສົມລົດໄທລາວທີ່ມີແບບຄອບຄົວເປັນຄົນລາວຫັ້ນນະພີ່ນ້ອງ, ເຂົາເຈົ້າກໍຊິຍຶດຝັ່ງໄທເປັນຫຼັກເນາະພີ່ນ້ອງເນາະ, ເພາະວ່າສະດວກໃນການທຳມາຫາກິນນັ້ນເອງເນາະພີ່ນ້ອງ. ອະນາຄົດແຮ່ງຊິແໜ້ນແຟ້ນກວ່ານີ້ແນ່ນອນເນາະພີ່ນ້ອງ, ສຳລັບໄທກັບລາວເນາະ. ຂະໜາດປັດຈຸບັນນີ້ຫັ້ນນະ ບອກຕາມຕົງນະພີ່ນ້ອງ, ມີແຕ່ຄຳວ່າ ປື້ມປີຕິຍິນດີ, ມີແຕ່ຄຳວ່າຮັກໝັ້ນກົມກຽວ, ມີແຕ່ຄຳວ່າສາຍສຳພັນທີ່ດີຕໍ່ກັນເນາະ. ຄຳວ່າອະດີດຫັ້ນນະພີ່ນ້ອງ, ບອກຕາມຕົງນະ ໃນສ່ວນຕົວຂອງສາວຫຼ້າເດ້, ສາວຫຼ້າລືມໄປເບິດແລ້ວ, ສາວຫຼ້າບໍ່ຮື້ຂຶ້ນມາເນາະພີ່ນ້ອງ. ຄຳວ່າອະດີດ ປ່ອຍໃຫ້ມັນເປັນອະດີດເນາະພີ່ນ້ອງ. ເຮົາຍຶດຖືກັບປັດຈຸບັນ, ເຮົາເຮັດຕົວເອງໃຫ້ດີຂຶ້ນໃນປັດຈຸບັນນະ ມັນເປັນສິ່ງທີ່ດີເນາະພີ່ນ້ອງ. ຄວາມດີເປັນສິ່ງທີ່ບໍ່ຕາຍເນາະ, ຄວາມດີເປັນສິ່ງທີ່ເຮັດໃຫ້ເຮົາອະ ຢູ່ແບບມີຄວາມສຸກຫັ້ນນະພີ່ນ້ອງ. ເພາະສະນັ້ນ ເຮົາສົມຄວນສ້າງແຕ່ມິດຕະພາບທີ່ດີຕໍ່ກັນເນາະພີ່ນ້ອງເນາະ. ເຮົາບໍ່ຕ້ອງມາສ້າງສັດຕູ ເຮົາບໍ່ຕ້ອງແບບມາສ້າງແບບຄວາມຮ້າວສານຫັ້ນນະ. ເຮົາຮັກໝັ້ນກົມກຽວ ຮັກແພງກັນແບບນີ້ ມັນເປັນສິ່ງທີ່ດີເດ້ພີ່ນ້ອງ. ຂະໜາດວ່າເປັນຄົນລະປະເທດເດ້ພີ່ນ້ອງ ເຮົາຍັງມີຈິດໃຈທີ່ຮັກກັນແບບນີ້ຫັ້ນນະ ສະໜັບສະໜູນເຊິ່ງກັນແລະກັນ ແບບວ່າຮັກ ຊ່ອຍເຫຼືອເກື້ອກູນເຊິ່ງກັນແລະກັນເນາະ ເປັນສິ່ງທີ່ດີເນາະພີ່ນ້ອງເນາະ. ແບບວ່າຫາຍາກຢູ່ໃນໂລກໃບນີ້ ຄົນສອງປະເທດທີ່ມີຈິດໃຈເປັນອັນໜຶ່ງອັນດຽວຫັ້ນນະ ຄອຍຊັບພອດ ຄອຍສະໜັບສະໜູນແຕ່ເລື່ອງລາວທີ່ດີໆ. ສິ່ງໃດທີ່ບໍ່ດີເຮົາກໍຄອຍບອກຄອຍສອນຫັ້ນນະພີ່ນ້ອງ. ຄືຢ່າງພີ່ນ້ອງຝັ່ງໄທຫັ້ນແຫຼະ ເພິ່ນກໍເປັນປະເທດທີ່ໃຫຍ່ກວ່າປະເທດລາວເນາະ ເວົ້າງ່າຍໆ ເພິ່ນເປັນພີ່ຫັ້ນນະ ເພິ່ນກໍຄອຍແນະນຳນ້ອງໆ ໃຫ້ເດີນແບບໃດ ໄປແບບໃດ ເພິ່ນຄອຍຊ່ວຍເຫຼືອຄົນລາວ ຄອຍແບບວ່ານຳພາຄົນລາວໄປໃນທິດທາງທີ່ດີໂດຍຕະຫຼອດມາເນາະພີ່ນ້ອງເນາະ. ຂະໜາດພະບາດສົມເດັດພະເຈົ້າຢູ່ຫົວຂອງຝັ່ງໄທຫັ້ນນະພີ່ນ້ອງ ເພິ່ນຍັງມອງເຫັນຄົນລາວເລີຍ ເພິ່ນຍັງມອງເຫັນປະເທດລາວຫັ້ນນະ ເພິ່ນແບບວ່າໃຫ້ຄວາມຮັກ ໃຫ້ຄວາມເອັນດູກັບຄົນລາວເນາະພີ່ນ້ອງເນາະ. ແບບເປັນບຸນອັນທີ່ແບບຖ້ວມຫົວອີ່ຫຼີເດ້ພີ່ນ້ອງ. ແບບວ່າເຮົາແບບເປັນຄົນລະປະເທດນະ ເພິ່ນຍຶດໝັ້ນຈິດໃຈຂອງຄົນລາວໃຫ້ລະຮັກເພິ່ນຫັ້ນນະ. ອັນນີ້ເວົ້າຕາມຕົງເດ້ ແບບວ່າເຮົາຮັກປະເທດໄທກໍສ່ຳກັບວ່າເຮົາຮັກເພິ່ນເນາະພີ່ນ້ອງ ເພາະວ່າເພິ່ນກໍເປັນຄົນທີ່ແບບວ່າຄົນໄທ ປະຊາຊົນໄທທຸກຄົນນັບຖື ແລ້ວກໍບູຊາເນາະພີ່ນ້ອງເນາະ. ຄືຢ່າງຄົນລາວນີ້ກໍເປັນບຸນອັນຖ້ວມທົ້ນນະ ທີ່ແບບວ່າເພິ່ນຍັງມອງເຫັນນະ ມີເມດຕາທີ່ດີຕໍ່ຄົນລາວຫັ້ນນະ ແບບວ່າສາຍສຳພັນດີໆ ເພິ່ນຊິມອງເຫັນຄົນລາວຕະຫຼອດເລີຍເນາະພີ່ນ້ອງເນາະ. ຄືຢ່າງພະເທບ ເພິ່ນກະເຂົ້າມາປະເທດລາວຕະຫຼອດ ມາສານສຳພັນທີ່ດີຕໍ່ຄົນລາວຕະຫຼອດ ມາໃຫ້ຄວາມຮູ້ດີໆ ມາໃຫ້ຊ່ອງທາງໃນການທຳມາຫາກິນດີໆເນາະພີ່ນ້ອງເນາະ. ກໍຕ້ອງໃຊ້ຄຳວ່າ ຂອບຄຸນ ຂອບຄຸນປະເທດໄທ ຂອບຄຸນຄົນໄທ ຂອບຄຸນພະມະຫາກະສັດໄທທຸກຄົນທີ່ເອັນດູຄົນລາວເນາະພີ່ນ້ອງເນາະ. ເພາະສະນັ້ນ ເຮົາເປັນປະຊາຊົນ ເຮົາກໍສົມຄວນທີ່ຮັກໝັ້ນກົມກຽວກັນເນາະ ສະໜັບສະໜູນເລື່ອງລາວດີໆເຊິ່ງກັນແລະກັນ ສານສຳພັນທີ່ດີແບບນີ້ຕະຫຼອດໄປໄທລາວ. ສາວຫຼ້າກະເວົ້າມາແລ້ວກະແບບຊຶ້ງຫັ້ນນະພີ່ນ້ອງ ແບບວ່ານ້ຳຕາກະຢາກອອກເນາະພີ່ນ້ອງເນາະ ໃນສິ່ງທີ່ສາວຫຼ້າພົບເຈີຫັ້ນນະ. ຄຳວ່າໄທກັບລາວມີແຕ່ເລື່ອງລາວດີໆເນາະພີ່ນ້ອງເນາະ. ທຸກຄົນໃນໂລກໃບນີ້ມີແຫຼະຄົນທີ່ບໍ່ດີ ແຕ່ມັນມີສ່ວນໜ້ອຍເນາະ ແຕ່ຄົນທີ່ດີມີສ່ວນຫຼາຍແຮງ ຄືຢ່າງພີ່ນ້ອງໄທນີ້ແຫຼະ. ບອກເລີຍວ່າພີ່ນ້ອງໄທຮັກຄົນລາວນີ້ສ່ວນຫຼາຍເນາະ ພີ່ນ້ອງລາວກໍຮັກພີ່ນ້ອງໄທນີ້ກໍສ່ວນຫຼາຍເນາະພີ່ນ້ອງເນາະ. ໂອເຄພີ່ນ້ອງ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.